ສະບາຍດີພີ່ນ້ອງໝົດສູ່ຜູ້ສູ່ຄົນເດີ. ເບິ່ງເຮືອນຊານພີ່ນ້ອງ ຮົກແທ້ຮົກວ່າ ບັດພໍເຮົາມ້ຽນແລ້ວຮຽບຮ້ອຍກະສະອາດສະອ້ານເນາະພີ່ນ້ອງເນາະ. ກໍບໍ່ໄດ້ຖ່າຍໃຫ້ເບິ່ງເດີພີ່ນ້ອງເດີ ຕອນປັດຕອນມ້ຽນຕອນອະນາໄມ ເພາະວ່າຄົນເຮັດນຳຂອງຂາຍ. ສະອາດສະອ້ານເລີຍພີ່ນ້ອງເອີຍ. ສະໜະສະນອນຂອງຫ້ອງນ້ອງບອນກະເອົາໄປຕາກຂ້າງນອກເດີພີ່ນ້ອງເດີ. ໂອ້ ຊອຍນ້ອງຫຼິ້ນນຳກັນຢູ່ໜ້າບ້ານ. ນ້ອງບອນກັບນ້ອງອໍໂຕ້ພີ່ນ້ອງເອີຍ. ຫຼັງຈາກມ້ຽນແລ້ວ ຂ້ອຍກໍຊິໄປຈາມລູກຊີ້ນ ຈາມຫົວໃຈ ຈາມຕູດໄກ່ ເພາະວ່າຂ້ອຍໝັກມ້ຽນຮຽບຮ້ອຍແລ້ວເນາະ. ໝັກມ້ຽນແລ້ວກໍຊິຈາມ ຈາມແລ້ວຮຽບຮ້ອຍແລ້ວກໍອາບນ້ຳອາບໃນອອກໄປຂາຍເຄື່ອງພີ່ນ້ອງ. ມ້ຽນມັນພີ່ນ້ອງເອີຍ ມັນສະອາດສະອ້ານເນາະ. ເປັນຫຍັງອີກລະ ໄຫ້ແລ້ວກໍກາກລະ. ເອົາແຕ່ໃຈແທ້ອໍໂຕ້ນີ້. ສະບາຍດີພີ່ນ້ອງໝົດສູ່ຜູ້ສູ່ຄົນເດີຈ້າ. ຈາມລູກຊີ້ນ ຈາມຫົວໃຈແລ້ວຮຽບຮ້ອຍພີ່ນ້ອງ. ມື້ນີ້ຂ້ອຍກໍຊິມາຈາມຕູດໄກ່ເດີພີ່ນ້ອງເດີ. ຈາມຕູດໄກ່. ມີໃຜແດ່ພີ່ນ້ອງຖືກເລກນຳອໍໂຕ້ພີ່ນ້ອງ ຖືກຫວຍໄທວານນີ້ນຳອໍໂຕ້ ມີ FC ຂ້ອຍບໍ່ໄດ້ສົນໃຈພີ່ນ້ອງເອີຍ ຂ້ອຍສົນໃຈແຕ່ 89 98 ຂ້ອຍບໍ່ໄດ້ສົນໃຈຕົວລູກຊີ້ພີ່ນ້ອງເອີຍ. ພີ່ອອຍລາວອັນເວົ້າໃຫ້ຟັງໂລດ ມື້ຄືນນີ້ໄປໄລ່ເບິ່ງຄລິບໂລດ ເອີ ແມ່ນຄວາມເອື້ອຍເພິ່ນ ແມ່ນຄວາມອັນເອື້ອຍເພິ່ນອີ່ຫຼີ ນ້ອງອໍໂຕ້ຊີ້ກະໂຕອັນລະຫວ່າງເລກ 2 ກັບເລກ 0 ເລກ 3 ຫັ້ນນະພີ່ນ້ອງ. ມື້ວານນະ ໂອ້ນພັດບໍ່ໄດ້ຄິດໄດ້ແບບນັ້ນນະ ຄິດເອົາພີ້ ເອົາໂຕທ້າຍພີ້. ເຮືອນຊານກະມ້ຽນແລ້ວຮຽບຮ້ອຍແລ້ວ ຊັກຜ້າຊັກແພເດີພີ່ນ້ອງເດີ ຊັກໄປແລ້ວຕູ້ໜຶ່ງແລ້ວ ຕາກແລ້ວ ຍັງອີກຕູ້ໜຶ່ງຍັງປັ່ນຢູ່ເນາະພີ່ນ້ອງເນາະ. ມີ FC ເອື້ອຍເພິ່ນຄອມເມັນມາຄລິບມື້ເຊົ້ານີ້ ຄລິບໄປຕະຫຼາດກັບລູກໆເນາະພີ່ນ້ອງເນາະ. ເອື້ອຍຄົນງາມເພິ່ນພີ່ນ້ອງ ຄົນຊື່ເອີ້ນເອື້ອຍຄົນງາມນະພີ່ນ້ອງ ເພາະວ່າ FC ຂ້ອຍນີ້ບໍ່ມີຄົນຂີ້ຮ້າຍເດີພີ່ນ້ອງເດີ ມີແຕ່ຄົນງາມໆ ມີແຕ່ຄົນສວຍໆ ຄົນໜ້າຮັກເນາະ FC ຂ້ອຍແຕ່ລະຄົນນະ. ກໍເລີຍເອີ້ນເອື້ອຍເປັນຄົນງາມເນາະ. ເພິ່ນຄອມເມັນມາແຕ່ລະເທື່ອ ເພິ່ນຕິເຕືອນອ້ນເນາະ ແຕ່ລະເທື່ອນະ ຜ່ານມາທຸກຄັ້ງເນາະ. ຂ້ອຍບໍ່ໄດ້ກຽດເຈົ້າ ຂ້ອຍບໍ່ໄດ້ຊັງເຈົ້າ ຂ້ອຍບໍ່ໄດ້ອະຄະຕິ ທີ່ຄອມເມັນໄປ ເຈົ້າຖ່າຍທອດມາໃຫ້ຂ້ອຍເບິ່ງວ່າຊັ້ນ ຄວາມໝາຍຂອງເພິ່ນ ເວົ້າຕາມຄວາມເປັນຈິງເນາະພີ່ນ້ອງເນາະ ເພິ່ນວ່າ. ອ້ນກໍຂອບມຸກຂອບໃຈເດີເອື້ອຍເດີ ໃນຄຳຕິເຕືອນ ຫຼືວ່າໃນຄວາມຫວັງດີເອື້ອຍ ອ້ນກໍຍໍໄວ້ບົນຫົວເດີ. ແຕ່ລະເທື່ອເພິ່ນຄອມເມັນມາແຕ່ລະເທື່ອຫັ້ນນະ ຕິອ້ນນັ້ນ ແນວນັ້ນແນວນີ້ ຕ່າງໆນານາເນາະ ຫຼາຍ. ອ້ນກໍບໍ່ເຄີຍອັນຄິດຊິມາອີ່ຫຍັງກັບເພິ່ນດອກພີ່ນ້ອງ. ເພິ່ນຄອມເມັນລູກ ອັນເລື່ອງອັນລູກເລື່ອງເຕົ້າກະ ຂອບອົກຂອບໃຈເດີເອື້ອຍຄົນງາມຫຼາຍໆ ພີ່ນ້ອງເອີຍ. ແຕ່ວ່າອ້ນກໍຊິມາຕອບເພິ່ນເດີພີ່ນ້ອງເດີ ຕອບເພິ່ນຄອມເມັນນີ້ແຫຼະ. ໂອ້ຍ ພີ່ນ້ອງເອີຍ ຂ້ອຍຈົດມ້ຽນຢູ່ໃດ ເພາະວ່າຂ້ອຍບໍ່ມີໂທລະສັບອີກເຄື່ອງໜຶ່ງ ຕ້ອງມາເບິ່ງ ຕ້ອງມາອ່ານເຄື່ອງໜຶ່ງເນາະ. ເພາະວ່າຂ້ອຍລົງຄລິບແລ້ວຂ້ອຍໄປລົງໂຄສະນາ ກໍເລີຍກົດເຂົ້າໄປເບິ່ງຄອມເມັນເຈົ້າຂອງ ກໍເລີຍເຫັນຄອມເມັນເອື້ອຍເພິ່ນນີ້ ອ້ນຈົດໃສ່ປຶ້ມໄວ້ຄັກແນ່ເດ້ພີ່ນ້ອງເອີຍ. ພິ່ນເວົ້າວ່າ ລູກ ລູກ ໃສ່ແຕ່ເສື້ອຜ້າຊ້ຳໆ ໜຶ່ງຊຸດໃສ່ 24 ຊົ່ວໂມງ ເພິ່ນວ່າ. ມັນກໍເປັນບາງມື້ພີ່ນ້ອງເອີຍ ອັນນີ້ເນາະ ອັນນີ້ເລື່ອງຂອງລູກຂອງເຕົ້າຂ້ອຍນີ້ນາ ມັນກໍເປັນບາງມື້. ຄືອອໂຕ້ນີ້ຕື່ນມາລາວອາບນ້ຳນີ້ ປ່ຽນຊຸດໜຶ່ງແລ້ວເນາະ ຊຸດທີສອງ ຊຸດທີສາມ ທີ່ນ້ອງອອໂຕ້ໃສ່ຢູ່ນີ້ນະ. ເຈົ້າຊິໃຫ້ຂ້ອຍເວົ້າແນວໃດ? ຕອນເຊົ້າໆ ຄລິບກິນເຂົ້າຂອງຂ້ອຍ ລາວກໍນຸ່ງຊຸດສີເຫຼືອງ ຊຸດຕອນເຊົ້າໆ ລາວໄປນຳຕະຫຼາດກັບຂ້ອຍກໍຊຸດສີບົວ ລາວຫຼິ້ນນ້ຳເນາະ ຄັນວ່າເພິ່ນສັງເກດນະ. ໜຶ່ງ ອອໂຕ້ລາວອອກໄປຂາຍເຄື່ອງນຳຂ້ອຍນະ ກັບເຂົ້າມາລາວບໍ່ໄດ້ອາບນ້ຳອາບໃນຫະ ລາວນອນເລີຍ ຄືບໍ່ໄດ້ອາບນ້ຳອາບໃນ ເພາະວ່າລູກນອນເນາະ ລູກມັນຫຼັບ ແລ້ວກະໃຫ້ມັນຫຼັບເລີຍ ເພາະວ່າເວລາມັນຂີ່ລົດມາມັນຫຼັບ ກໍເລີຍເອົານອນເລີຍ ບໍ່ໄດ້ອາບນ້ຳອາບໃນໃຫ້. ບາງມື້ຄັນວ່າມັນບໍ່ໄດ້ນອນ ເຮົາກໍອາບນ້ຳອາບໃນໃຫ້ມັນ ຄືມື້ຄືນນີ້ຫະ. ຄົນອາບນ້ຳອາບໃນໃຫ້ມັນມື້ຄືນນີ້. ຜ້າອ້ອມ ເພິ່ນວ່າ ຜ້າອ້ອມອະໄລກໍໄມ່ເຫັນໃສ່ ເພິ່ນວ່າ ຈະມາບອກວ່າຊັກຜ້າທຸກວັນເຫຼາະ ນ້ອງອົ້ນ ເຫັນແຕ່ຊັກແລ້ວຕາກຂ້າມວັນຂ້າມຄືນ ໄມ່ເກັບ ຊັກ ໄມ່ເກັບ ເພິ່ນວ່າ ຊັກອະໄລກ່ອນ ເພິ່ນວ່າ ຖ້າຂະຫຍັນຊັກທຸກວັນຢ່າງປາກວ່າກໍດີຊິ ເພິ່ນວ່າ ສະອາດ ດູຄລິບອົ້ນມານານເນາະເອື້ອຍ ເພິ່ນວ່າ ບາງທີກໍຍ້ອນແຍ້ງກັບພິຕິກຳ ແລະ ຄຳພູດທີ່ເຄີຍ ປະມານນີ້ແຫຼະ ພິຕິກຳ ແລະ ຄຳພູດທີ່ເຄີຍນະຄະ ເພິ່ນວ່າ ທີ່ເຄີຍເຫັນນະຄະບໍ ຫຼືວ່າປະມານຫຍັງ ປະມານນີ້ແຫຼະເນາະ. ຂ້ອຍກໍຊິຈົດບໍ່ໝົດບໍ່ ຫຼືແນວໃດເນາະ. ເລື່ອງເສື້ອຜົ້ງເສື້ອຜ້າເນາະ ຄືຂ້ອຍຕາກໄວ້ແບບນີ້ຫັ້ນນະ ຄືໂຕນີ້ມັນແຫ້ງ ຂ້ອຍກໍກູ້ອອກ ຄືໂຕນີ້ຍັງຊັກຢູ່ ມັນບໍ່ທັນໄດ້ແຫ້ງ ຂ້ອຍກໍຕາກເລີຍ ຂ້ອຍກໍຕາກຂ້າມຄືນເລີຍ ເພາະວ່າເຮົາກູ້ແລ້ວເຮົາກໍຊິມາຕາກອີກຫັ້ນນະ ເພາະວ່າວຽກເຮົາບໍ່ໄດ້ມີແຕ່ຖອດຊັກຜ້າ ມັນຫຼາຍກວ່າຫັ້ນເນາະ. ອັນນີ້ຂໍໂທດຂໍອະໄພນຳ FC ເດີ ນີ້ ເຮົາຊິມາຕອບເອື້ອຍຄົນງາມເພິ່ນກ່ອນພີ່ນ້ອງ. ຄືນີ້ ໂຕນີ້ເຮົາຊິຕາກນຳຫຼັງນີ້ ມັນບໍ່ແຫ້ງ ບັດນີ້ເຮົາກໍຕ້ອງຕາກຂ້າມຄືນເລີຍ ມື້ຕໍ່ມາເຮົາຈຶ່ງກູ້. ເພາະວ່າຕາກຜ້ານີ້ນະ ບາງທີຂ້ອຍເລີກຈາກການເກັບຮ້ານເກັບຫຍັງເຂົ້າມານີ້ ຂ້ອຍກໍຍັງໄດ້ຕາກທັງກາງຄືນ ຂ້ອຍກໍຍັງຕາກ ໄດ້ຕາກຂ້າມຄືນກໍບໍ່ເປັນຫຍັງ ຂ້ອຍຊິຕາກຈັກເຈັດມື້ກະ ຂ້ອຍເປັນຄົນໃສ່ເອງ ວ່າຊີ້ຊະ. ຂອບມົກຂອບໃຈຫຼາຍໆເດີເອື້ອຍເດີ ອົ້ນມາຕອບໃຫ້ເອື້ອຍເຂົ້າໃຈອົ້ນ ເຂົ້າໃຈອົ້ນແດ່ ບາງສິ່ງບາງຢ່າງອະເນາະ. ເບິ່ງຄລິບເຮົາກໍຢາກໃຫ້ເບິ່ງເພື່ອຄວາມບັນເທີງ ເພື່ອໃນຄວາມມັກຄວາມຊອບເນາະ ມັກເຮົາ ມັກຄອບຄົວເຮົາ. ແຕ່ເອື້ອຍເພິ່ນກໍບໍ່ໄດ້ກຽດ ບໍ່ໄດ້ຊັງ ເວົ້າເນາະ ບໍ່ໄດ້ຊັງຂ້ອຍ ບໍ່ໄດ້ກຽດ ລັງກຽດຂ້ອຍດອກ ເອື້ອຍເວົ້າພີ່ນ້ອງເອີຍ. ມົກຂອບໃຈ ຂໍໂທດຂໍອະໄພນຳ FC ເນາະພີ່ນ້ອງເນາະ. ບາງທີເພິ່ນກໍບໍ່ມັກເດ້ພີ່ນ້ອງ ທີ່ເຮົາມາຕອບເນາະ. ຂ້ອຍໂຕຜູ້ດຽວພີ່ນ້ອງເອີຍ ອັນນັ້ນຂ້ອຍກໍຢາກເຮັດ ອັນນີ້ຂ້ອຍກໍຢາກເຮັດ. ບາງທີເຂົ້າມາແລ້ວຊິກູ້ ເກັບເຄື່ອງເຂົ້າຕູ້ກ່ອນ ເຄື່ອງຄ້າເຄື່ອງຂາຍເຮົາ. ພໍເກັບເຄື່ອງເຂົ້າຕູ້ແລ້ວເຮັດແນວໃໝ່ບາດນີ້ ລືມຊະ ໄປອັນນັ້ນຊະ ຕື່ນມາໄປຕະຫຼຸມຕະຫຼາດເຮັດນຳເຄື່ອງຄ້າເຄື່ອງຂາຍ. ບາງທີເຮົາບອກລູກ ລູກມັນກໍລືມ ຄືນ້ອງບອນນະ. ເຮົາກໍລືມຄືກັນ ເຮົາມັນວຽກຫຼາຍຄືອົ້ນນີ້ພີ່ນ້ອງເອີຍ. ຂອບໃຈໃນຄວາມຫວັງດີຂອງເອື້ອຍເດີພີ່ນ້ອງເດີ ເດີເອື້ອຍເດີ ອັນນີ້ນະ. ບາງຄອມເມັນທີ່ເອື້ອຍເວົ້າມາ ອ້ນກໍບໍ່ໄດ້ຕອບ, ບາງຄອມເມັນທີ່ເອື້ອຍມາ ອ້ນກໍຜ່ານຄອມເມັນເອື້ອຍຫຼາຍຕໍ່ຄອມເມັນເນາະ. ອ້ນກໍຊິມາຕອບເອື້ອຍ. ນ້ຳຕູ້ຊັກຜ້າຢຸດລະປ່ອຍອອກ ປ່ອຍອອກລະກະໄລ່ຊັກ ມັນ ອັນນີ້ກະຊ້າ ຟ້າວໄປເຮັດພີ່ນ້ອງ ຟ້າວອອກໄປຂາຍ ໃຫ້ມັນທັນໝູ່ທັນຄູ່ ເພິ່ນຈຶ່ງບໍ່ຕິ ເພິ່ນຈຶ່ງບໍ່ເວົ້າ. ສຸດແຕ່ຢາກໃຫ້ອອກໄວໆ ຂ້ອຍກໍໄດ້ ສຸດແຕ່ຢາກຟ້າວເຮັດຫັ້ນເຮັດນີ້ ຄືຊິໃຫ້ນ້ອງບອນມາເຮັດຊ່ອຍ ຂ້ອຍກໍເຮັດໄດ້ຢູ່ຊົ່ວຄັ້ງຊົ່ວຄາວ ໃຫ້ເຮັດຕະຫຼອດຈົນມັນແລ້ວ ມັນກໍເປັນໄປບໍ່ໄດ້ ເພາະວ່າບາງທີອໍໂຕ້ລາວກໍບໍ່ຢາກຫຼິ້ນຜູ້ດຽວ ມາແອບມາສໍ້ອ້າຍ ກໍແອບເຮົານຳ ບາດນີ້ເຮົາກໍໂມໂຫ ບາດນີ້ໂມໂຫເຮັດຫຍັງບາດນີ້ ຕີລູກຕີເຕົ້າແລ້ວບາດນີ້ ສຽງກາກໆ ແລ້ວຂັບໝົດແລ້ວ 18 ຫຼັງຄາເຮືອນ. ເຂົ້າໃຈອ້ນແດ່ ບາງທີ FC ເພິ່ນກໍວ່າ ອ້ນເອີຍ ເຈົ້າບໍ່ຈຳເປັນຕ້ອງມາເວົ້າມາອະທິບາຍນູ້ນນີ້ນັ້ນດອກ FC ຜູ້ເຂົາເຂົ້າໃຈເຈົ້າ ເຂົາກໍເຂົ້າໃຈ ເຂົາເບິ່ງເຂົາກໍເຂົ້າໃຈ ເຈົ້າບໍ່ຕ້ອງອະທິບາຍດອກ ຜູ້ເພິ່ນບໍ່ອະຄະຕິນຳເຈົ້າ ເພິ່ນວ່າເນາະ ຜູ້ອະຄະຕິເຈົ້າອະທິບາຍເຂົ້າໄປ 100 ເທື່ອ ມັນກໍຕ້ອງມີຄອມເມັນ ຫຼືວ່າມີຄຳເວົ້າອີກ ໂຕໃໝ່ຂຶ້ນມາອີກ ເພິ່ນວ່າ. ອັນນີ້ກໍຂອບພະຄຸນເພິ່ນຫຼາຍໆເດີ ເອື້ອຍເດີ. ລາວເອີ້ນລາວເອື້ອຍຄົນງາມ ລາວກໍຊິງາມກວ່າຂ້ອຍຢູ່ພີ່ນ້ອງເອີຍ. ເບິ່ງໂປຣໄຟລ໌ ເບິ່ງອັນນະ ເພາະວ່າຄົນລາວກໍເປັນ FC ຂ້ອຍຄືກັນ ລາວຕິດຕາມ ລາວຄອມເມັນເຮົາຕະຫຼອດ ເບິ່ງຄລິບເຮົາຕະຫຼອດ. ນີ້ຂອບມົກຂອບໃຈເອື້ອຍ ທີ່ອ້ນເວົ້ານີ້ ອ້ນກໍບໍ່ໄດ້ມີເຈດຕະນາແບບວ່າຢາກຮ້າຍ ຫຼືວ່າກຽດຊັງເອື້ອຍດອກ ແຕ່ຢາກໃຫ້ເອື້ອຍເຂົ້າໃຈບາງສິ່ງບາງຢ່າງຫັ້ນນະ ເລື່ອງຂອງຄອບຄົວອ້ນນີ້ນະ. ເອົາໝູນໜ້າໝູນຫຼັງ ເຮັດນີ້ກໍເພື່ອລູກເພື່ອເຕົ້າ ເພື່ອຄອບຄົວ ເພື່ອຕົວເອງ. ຄັນມີເຫຼືອກິນເຫຼືອໃຊ້ພັດ ພໍ່ແມ່ເດ້ ລູກຫຼານເຮົາເດ້ ເຮົາກໍຢາກປ້ອນຢາກຍື່ນ. ໄກ່ບໍ່ໄປໃສເລີຍ ມີແຕ່ວົນວຽນຢູ່ໃນນີ້ພີ່ນ້ອງ. ໄປປ່ອຍນ້ຳກ່ອນພີ່ນ້ອງ ປ່ອຍນ້ຳອອກຕູ້ຊັກຜ້າກ່ອນ. ຊະ ຊະ. FC ຂ້ອຍມີແຕ່ຄົນງາມໆເດີ ໂດຍສະເພາະເອື້ອຍເຮົານີ້ແຫຼະ. ກົ້ນໄກ່ນີ້ກໍເອືອບໃສ່ແຕ່ກະທຽມກັບຂີງພີ່ນ້ອງ ແລ້ວກະເຄື່ອງປຸງຫັ້ນແຫຼະ. ມື້ໜ້າດຽວອ້ນຊິຖ່າຍສູດໝັກກົ້ນໄກ່ໃຫ້ເບິ່ງ. ກົ້ນໄກ່ນີ້ເຮົາກໍຕ້ອງລ້າງສາມສີ່ນ້ຳພຸ້ນໃດ໋ພີ່ນ້ອງ. ເຫັນວ່າມັນເປັນກົ້ນໄກ່ກໍໄດ້ ເພາະໜຶ່ງມາ ມັນຊິມີຂົນໃນກົ້ນເຮົານີ້ ເຮົາກໍຕ້ອງເອົາແໜບມາດຶງອອກ ມາຫຼົກອອກພີ່ນ້ອງເອີຍ ກົ້ນໄກ່ນີ້. ແຕ່ວ່າຍອມຮັບວ່າມັນສຽບງ່າຍ ງ່າຍກວ່າເອັນ. ເອັນນີ້ບໍ່ເອົາມາແລ້ວ ມັນສຽບຍາກ ມັນຊ້າ. ເຫັນບໍ່ ກົ້ນໄກ່ເຮົາສຽບຈຸດໆໆໄປເລີຍ ຫົວໃຈກໍງ່າຍ ລູກຊິ້ນກໍງ່າຍພີ່ນ້ອງເອີຍ. ແຕ່ກໍອອກໄປຊ້າຄືເກົ່າ ຊ້ານຳ ເພາະວ່າມັນຫຼາຍຢ່າງແນວ ມັນຫຼາຍແນວເຮັດ. ມັນບໍ່ໄດ້ມີແຕ່ວ່າຊິເຮັດແຕ່ຂອງເຄື່ອງເຮົານີ້ອອກໄປຂາຍ. ຄັນມີແຕ່ເທົ່ານັ້ນ ໂອ້ຍ ພີ່ນ້ອງເອີຍ ເຮືອນມັນຢາກຮົກກະຢ່າມັນ ຢາກເປື້ອນກະຢ່າມັນ ເສື້ອຜ້າບໍ່ມີໃສ່ກະຢ່າມັນນີ້ ໂອ້. ອອກໄປແຕ່ເຊົ້າໆພຸ້ນແລ້ວ. ເຮົາໂຕ້ມືຮູ້ກະຮູ້ ພີ່ນ້ອງເອີຍ ມືບໍ່ສໍ້ບໍ່ແອບ ມືບໍ່ສໍ້ແອບກະ ໄດ້ກິນກະໃຫ້ ບໍ່ໄດ້ກິນກະໃຫ້ ມືບໍ່ຮູ້ກະໄດ້. ໂຮງຮຽນນ້ອງບອນເຂົ້ານີ້ ຊິໄປຖາມຄູເບິ່ງ ເອົາເຂົ້າໂຮງຮຽນຊະ. ກົ້ນໃຫຍ່ກັບກົ້ນນ້ອຍ ເນາະ ສຽບປະສົມກັນ ປົນກັນ. ກົ້ນໄກ່ນີ້ກະກິນໝົດທັງກະດູກທັງອີ່ຫຍັງເລີຍ ມັນອ່ອນ. ບອນ ຈະໄປຫາອາບນ້ຳໄປລູກໄປ. ສະບາຍດີປ້າ. ເອີ ຫາອາບນ້ຳແລ້ວຮຽບຮ້ອຍແລ້ວ. ອອກໄປຂາຍເຄື່ອງນຳແມ່ໄດ໋ ຫຼືວ່າເຈົ້າຊິຢູ່ເຮືອນບໍ່? ຢູ່ເຮືອນ. ເອີ ຢ້ານວ່າ ຢ້ານເຈົ້າເມື່ອຍ. ອັນອອກໄປຂາຍເຄື່ອງນຳແມ່ກໍອອກໄປຫາອາບນ້ຳອາບໃນ ເອົາບຸລົດເຂົ້າໄປພັດມືພັດຫຍັງຕີນນະ ພັດທຳຄວາມສະອາດລູກເອີຍ. ເອົາໂຕ້ປະມັນຫຼິ້ນຢູ່ແລ້ວ ແມ່ອາບນ້ຳນີ້ ເອົາໄປອາບນ້ຳອີກ. ມື້ເຊົ້ານີ້ກໍນ້ອງບອນອາບໃຫ້ແລ້ວ ມື້ເຊົ້ານີ້ຫະ ເອົາໄປຫຼິ້ນປຽກອີກ ຫຼິ້ນເປື້ອນອີກ ປ່ຽນອີກ. ຊຸດທີສາມແລ້ວ ນອກຈາກໄປຂາຍເຄື່ອງແລ້ວ ຊຸດດຽວຈົນເຊົ້າຄ່ຳ. ຮອດໂມງອອກໄປຂາຍແລ້ວລູກເອີຍ ທ່ຽງນະ 12 ໂມງແລ້ວລູກເອີຍ ອາບນ້ຳໂລດນີ້ແມ່ ແລ້ວນີ້ພໍດີ 1 ໂມງອອກໄປນີ້. ແຕ່ກໍສຽບຕອນນີ້ກໍພໍແລ້ວ. ຫຶ? ບໍ່ ສຽບຕອນນີ້ກໍພໍແລ້ວ. ມາໄວ້ສຽບມື້ແລງເນາະ. ແມ່ກຳລັງໃຊ້ເບິດເດີ. ເອົາໄປລະພີ່ນ້ອງເອີຍ ຄລິບນີ້ກໍໄດ້ ພໍແລ້ວ ສຽບນີ້ ເອົາໂຕສຽບນີ້ໄປຂາຍກ່ອນ ໂຕນີ້ມາມື້ແລງຈັ່ງເຮັດ. ລາແລ້ວພີ່ນ້ອງ ສະບາຍດີ. ຂອບມຸກຂອບໃຈ FC ໝົດຄູ່ທຸກຄົນທີ່ເຂົ້າມາຮັບຊົມຮັບຟັງເດີພີ່ນ້ອງເດີ. ສະບາຍດີ ບາຍບາຍ.